ဢႃႈ မိူဝ်ႈၼႆႉ ႁဝ်းတေၵႂႃႇဝဵတ်းပႃ။ ဢႃႈ လႃႈ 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 ၵႂႃႇဝဵတ်းၼွင်ပႃ ပႃ ၼွင်ပႃဝႃႈ ၼွင်ပႃ ပႃၶႃႈ ပေႃႈၶႃႈ ပေႃႈ ႁဝ်းႁဵတ်းၵၢၼ်သုၼ်မၢၵ်ႇမူင်ႈၸွမ်းၼႆႉ ပေႃႈၸိုဝ်ႈ ပေႃႈလဵၼ်ႈ ပေႃႈၸိုဝ်ႈ ပေႃႈၼွႆႉၸၢႆးၼႆႉ ၸိုဝ်ႈတႄႉပိူၼ်ႈ ပေႃႈၸိုဝ်ႈ ပေႃႈပုၼ်ထမ်းၼႆႉၶႃႈ။ ၵႂႃႇတတ်းယိူဝ်ႈယဝ်ႉၵေႃႈ လူတ်ႉဝဵတ်းပႃဢိၼ်းၼႆႉၶႃႈဝႃႈ။ လဵမ်ႈလႆႈႁူႉမႃးၼႃႇ ပေႃးတူၺ်းၼႃႇၶႃႈၼေႃႈ။ မႃးဢဝ်ၶႃႈ ႁဝ်းမႃးထိုင် မိူဝ်ႈၼႆႉ ႁဝ်းတေမႃးဝဵတ်းပႃၶဝ်ၼႆႉ လႆႈမိူဝ်းဢႃႈလူဝ်း ယူႇႁိူၼ်းယူႇယေးၵူႈပိူင်ၼႃႇၶႃႈ ၼႆႉ ပီႈၼွင်ႉၶႃႈ။ ပႆ ႁဝ်းၵေႃႈတူၺ်းၵၼ်ဝႃႈ တေလႆႈဢမ်ႇလႆႈဝႃႈၼႆ။ ၶႅပ်းၶႅပ်းၼႆႉ ၼွင်ပေႃႈၶႃႈၼႆႉ ပေႃႈဝဵတ်းဢဝ်တဵမ်တီႈဝႃႈ မီးထိုင်ၵေႃႈသႂ်ႇမႃးသဵင်ႈသဵင်ႈၼေႃႈ ပေႃႈဝႃႈ ပႆ ဢဝ်လႄႈ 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 ဢိူဝ်ႈ။ ၸၼ်လႄႈ ၶိုၼ်ႈမႃးပီႈၼွင်ႉ ဢလူဝ်း လူဝ်း ၼမ်ႉၸူဝ်ႈဝႆႉ ၵၼ်ၵႂႃႇဝႆႉ။ ဢလူဝ်းလူဝ်း လၢႆတူဝ်ၼႆႉ။ သၢမ်တူဝ်ၶႃႈ။ မၼ်းပဵၼ်ႁႃႈတူဝ်ၶႃႈ။ 10 တူဝ်ပေႃး။ ၼႆႉၶႃႈ ၼႆႉပေႃႈႁဝ်း။ လၢႆတူဝ်ပီႈဢၢႆႈ။ သၢမ်တူဝ်ၶႃႈ။ ၼႆႉ မိူဝ်ႈၼႆႉ ႁဝ်းမႃးဝဵတ်းပႃ ၼွင်ပေႃႈၶႃႈ ၼွင်ပေႃႈထမ်းၶႃႈ။ ႁဝ်းမႃးၸတ်းယိူဝ်ႈလႄႈ ပိူၼ်ႈၸႂ်ႉႁဝ်းဝဵတ်းပႃၼႃႇ။ လႆႈသၢမ်တူဝ်ဝႃႈ ပိူၼ်ႈဝႃႈ။ ၽွၼ်းငၢၼ်းၼႆႉ ၼႂ်းပုၼ်ႉၼႆႉ ၼႂ်းၶွင်ပုၼ်ႉ ၼႆႉ။ ၼႆႉ ၸၵ်းတူၺ်းၼႆႉ တူဝ်လူးဢႃႈ။ ၼႆႉၼႃႇ။ မႃးလႆႈသၢမ်တူဝ်ဝႃႈ ဢဝ်တူၺ်း။ ဢဝ်ၼႆႉၶႃႈ။ ဢဝ်ထႅင်ႈ ဢဝ်ထႅင်ႈ ဢဝ်ထႅင်ႈ။ ဢလူဝ်း ယင်းလႆႈတိၵ်းတိၵ်းၼႆမႃး ပဵၼ်မၢၼ်ႇၼႆမႃး။ ไส้เดือนอร่อยครับ อันนี้ ไส้เดือนอร่อยครับ ႁူၵ်းတူဝ်ၼႆႉ တူၺ်းတူၺ်း ၸႂ်ပိူင်ႈႁႂ်ႈၼႆႉ။ ဢလူဝ်း ၼွႆႉၼႃႈ ၸႂ်လူဝ်ႇပိူင်ႈႁႃႉ မၼ်းလႆႈႁႃႉ ႁဝ်းၵေႃႈလႆႈႁႃႉ ၵိၼ်ၶုၺ်းႁႃႉ။ ၼၼ်ႉလႄႈ တူဝ်ၶႃႈၼႆႉ။ ဢိူဝ်ႈ ႁဝ်းလႆႈတူဝ်ထီႉသၢမ် တူဝ်ထီႉသီႇယူႇလႄႈ မၼ်းၼႆႉ။ လူဝ်ႇ ဝႆႉမၼ်း 2-3 ၸူဝ်ႈမူင်း လႆႈလၢႆတူဝ်မၼ်းၼႃႇ။ ဢိူဝ်ႈ လႆႈပႅတ်ႇတူဝ်ၶႃႈ။ တူၺ်းလူး သူဝ်းၼႆႉ ထၢၼ်ႈပူႇသူမ်ႈႁဝ်းဢိတ်းလူး။ ဢဝ် ပႃၼႆႉ ပႃယၢင်ႇၼႆႉ ပႃၼိၼ်းယူႇၼႆႉ။ မႅၼ်ႈယူႇ။ ပႃၼိၼ်း။ ဢလူဝ်းလူဝ်း မီးၵိၼ်လႆႈမႃး ပႃၼိၼ်း။ ဢူဝ်း တူမ်ႈသူမ်ႈ တူမ်ႈသူမ်ႈ ႁႄႉဝၢင်းၵဝ်။ ၽႃႇရၵိတ်ႉသမ်ႇရဵတ်ႉယူႇၶႃႈ မၼ်းၼႆႉၶႃႈ လႆႈပႃၶႃႈ မၼ်းၼႆႉ။